ຢຸດກ່ອນ! ໃຄຍັງທົນໂຄສະນາຂ້າມທຸກ 5 ວິນາທີຢູ່ ຟັງທາງນີ້. ໃຄຢາກດູຄລິບຍາວໆ ແບບໄມ່ມີໂຄສະນາມາຂັດອາລົມ, ດູລື່ນ, ດູເພີນ, ດູຍາວແບບໄມ່ຕ້ອງກົດຂ້າມ? ແອດມິນຂໍແນະນຳໂປແຮງ YouTube Premium ລາຄາເລີ່ມຕົ້ນແຄ່ 49 ບາດ ຫຼືແບບລາຍເດືອນຈ່າຍພຽງ 109 ບາດເທົ່ານັ້ນ. ຕໍ່ອາຍຸໄດ້ດ້ວຍເມວເດີມ, ຮັບປະກັນຕະຫຼອດອາຍຸການໃຊ້ງານ ແລະ ມີແອດມິນດູແລໃຫ້ຕະຫຼອດ 24 ຊົ່ວໂມງ. ພິເສດສຸດ, ຖ້າບອກວ່າມາຈາກຊ່ອງນີ້, ແຖມຟຣີ VIU ທຸກໂປຣໂມຊັນ. ໃຄສົນໃຈທັກໄປທີ່ @doggypm ແລະ ຢ່າລືມແຈ້ງວ່າມາຈາກຊ່ອງນີ້ນະຄັບ, ເພື່ອທີ່ເພື່ອນໆຈະໄດ້ຮັບບໍລິການທີ່ດີທີ່ສຸດເລີຍ. ສະບາຍດີທຸກຄົນ, ຍິນດີຕ້ອນຮັບເຂົ້າສູ່ຊ່ອງ Lao Girl Official ເນາະ ຫຼືວ່າຊ່ອງຂອງພັດສາວລາວຄົນຄຳມ່ວນນັ້ນເອງ. ກາບທັກທາຍສະບາຍດີ ແລະ ສະຫວັດດີເນາະພີ່ນ້ອງ, ໃນມື້ນີ້ພັດກໍມີຄລິບມາຝາກມາຕ້ອນທຸກທ່ານອີກແລ້ວ. ສຳລັບເລື່ອງລາວທີ່ພັດຊິຫຍິບຍົກເອົາມານຳສະເໜີໃຫ້ທຸກທ່ານໄດ້ເບິ່ງໄດ້ຊົມໃນມື້ນີ້ ກໍຕ້ອງບອກເລີຍເນາະວ່າ ຖ້າພັດຊິບໍ່ເວົ້າເຖິງ ແລະ ບໍ່ນຳມາເຮັດຄລິບກໍຄົງຊິເປັນໄປບໍ່ໄດ້. ເພາະນີ້ກໍຖືໄດ້ວ່າເປັນອີກໜຶ່ງເລື່ອງລາວດີໆ ທີ່ເກີດຂຶ້ນໃນວົງການພະພຸດທະສາສະໜາຂອງເຮົາ. ນັ້ນກໍຄືເລື່ອງລາວກ່ຽວກັບກະແສໄວຣັລສະເທືອນໂລກ, ພະສົງເອເຊຍ ທ່ານຜູ້ຊົມ ໄດ້ທຳການເດີນທຸດົງສ້າງປາກົດຕະການທີ່ໜ້າທຶ່ງເນາະ, ທຳໃຫ້ຝຣັ່ງນີ້ຫັນມາສັດທາສາສະໜາພຸດເລີຍກໍວ່າໄດ້. ໂດຍເຫດການສຸດຮືຮານີ້ກໍແນ່ນອນເນາະພີ່ນ້ອງວ່າບໍ່ໄດ້ເກີດຂຶ້ນຢູ່ທີ່ປະເທດໄທ, ປະເທດລາວ ແລະ ປະເທດຫວຽດນາມ, ແຕ່ໄປເກີດຂຶ້ນຢູ່ທີ່ປະເທດສະຫະລັດອາເມລິກາ. ເຮົາຍ້ອນກັບໄປໃນຊ່ວງວັນທີ 12 ມົກກະລາຄົມ 69 ທີ່ຜ່ານມາພີ່ນ້ອງ, ທາງດ້ານເພຈເຟສບຸກກ່ຽວກັບພະພຸດທະສາສະໜາຂອງໄທເນາະ, ເພິ່ນກໍໄດ້ພ້ອມໃຈກັນແຫ່ແຊພາບພະສົງກຸ່ມໜຶ່ງ ເຊິ່ງຈະມີຈຳນວນປະມານ 25 ອົງ ແລະ ໝາໜຶ່ງໂຕ ໃນຂະນະທີ່ກຳລັງເດີນທຸດົງຢູ່ໃນປະເທດສະຫະລັດອາເມລິກາ. ເຊິ່ງໃນຈຳນວນພະສົງ 25 ອົງນີ້ກໍຄືຈະປະກອບໄປດ້ວຍພະສົງໄທ 10 ອົງ, ພະສົງລາວແປດອົງ, ພະສົງຫວຽດນາມສີ່ອົງ, ພະສົງມາເລເຊຍໜຶ່ງອົງ ແລະ ພະສົງສີລັງການັ້ນສອງອົງເນາະທ່ານຜູ້ຊົມ. ໂດຍໃນການເດີນທຸດົງຂອງພະສົງກຸ່ມດັ່ງກ່າວນີ້ກໍຄືເປັນພາລະກິດໃນການເດີນທຸດົງເພື່ອເຜີຍແຜ່ສັນຕິພາບໂລກເນາະ, ເຊິ່ງໃນການເດີນທຸດົງໃນຄັ້ງນີ້ກໍຄືຈະມີໄລຍະທາງຍາວໄກຊະເຫຼືອເກີນພີ່ນ້ອງ ເຖິງ 3,700 ກິໂລແມັດຂ້າມສະຫະລັດເນາະ, ເນັ່ງຍາວຕັ້ງແຕ່ລັດເທັກຊັສໄປຍັງກຸງວໍຊິງຕັນ ດີຊີ ເນາະ, ຂ້າມທັງໝົດ 10 ລັດດ້ວຍກັນ, ເຊິ່ງຈະໃຊ້ເວລາໃນການເດີນທາງປະມານ 110 ເຖິງ 120 ວັນ ໃນການເດີນເທົ້າທັງໝົດເນາະພີ່ນ້ອງ. ເຊິ່ງມາຮອດ ນະ ປັດຈຸບັນນີ້ ວັນທີ 16 ມົກກະລາຄົມ 69 ກໍຍ່າງເຂົ້າສູ່ວັນທີ 82 ຂອງການເດີນທຸດົງຂອງພະສົງກຸ່ມດັ່ງກ່າວນີ້ແລ້ວເນາະ. ແລະ ສິ່ງທີ່ເຮັດໃຫ້ການເດີນທຸດົງໃນຄັ້ງນີ້ນັ້ນກາຍເປັນກະແສໄວຣັລ ແລະ ຖືກເວົ້າເຖິງຫຼາຍໃນໂລກອອນລາຍ ຈົນໂດ່ງດັງໄປທົ່ວໂລກ, ນັ້ນກໍເປັນເພາະວ່າໃນແຕ່ລະພື້ນທີ່ທີ່ພະສົງກຸ່ມດັ່ງກ່າວນີ້ເດີນທຸດົງໄປຮອດ ກໍຈະມີຊາວອາເມລິກັນເນາະພີ່ນ້ອງ ທີ່ເພິ່ນອອກມາຢືນຖ້າຕ້ອນຮັບເປັນຈຳນວນມາກກັນເລີຍ. ເຊິ່ງນີ້ກໍນັບວ່າເປັນພາບທີ່ບໍ່ມີໃຜຄາດຄິດວ່າຊິໄດ້ເຫັນເນາະ ໃນປະເທດທີ່ບໍ່ໄດ້ມີການນັບຖືສາສະໜາພຸດເປັນສາສະໜາຫຼັກ ຄືຈັ່ງປະເທດສະຫະລັດອາເມລິກາ. ເຊິ່ງພາບ ແລະ ຄລິບທີ່ເປັນໄວຣັລໂດ່ງດັງໄປທົ່ວໂລກ ນັ້ນກໍຄືຈະເປັນພາບທີ່ທາງດ້ານຊາວອາເມລິກັນເພິ່ນໄດ້ອອກມາຢືນໄຫ້ນ້ຳຕານອງໜ້າເມື່ອພະສົງເດີນຜ່ານ. ເຊິ່ງນ້ຳຕາເຫຼົ່ານັ້ນບໍ່ໄດ້ມາຈາກຄວາມເສຍໃຈໃດ໋ພີ່ນ້ອງ, ແຕ່ມັນຄືນ້ຳຕາແຫ່ງຄວາມປື້ມປີຕິເນາະ ທີ່ໃນໂລກອັນແສນວຸ່ນວາຍໃບນີ້ ຢູ່ມາມື້ໜຶ່ງກັບມີຄົນກຸ່ມໜຶ່ງນັ້ນອອກມາເດີນເພື່ອສັນຕິພາບແບບບໍ່ຮູ້ເໜັດເໜື່ອຍເນາະທ່ານຜູ້ຊົມ. ເຊິ່ງການເດີນທຸດົງໃນຄັ້ງນີ້ກໍໄດ້ເຮັດໃຫ້ຝຣັ່ງຫຼາຍຄົນກັນເລີຍເນາະ ທີ່ໄດ້ຕື່ນຮູ້ ແລະ ເລີ່ມເຂົ້າໃຈສັດຈະທຳຊີວິດຂອງມະນຸດມາກຂຶ້ນເລີຍກໍວ່າໄດ້. ແລະ ໃນມື້ນີ້ເນາະ ແອດມິນເອງກໍບໍ່ພາດທີ່ຊິພາທຸກທ່ານໄປເບິ່ງພາບບັນຍາກາດການເດີນທຸດົງຂອງພະສົງເອເຊຍ, ເຊິ່ງຕ້ອງບອກເລີຍວ່າເຫັນແລ້ວພັດກໍອົດນ້ຳຕາໄຫຼນຳເພິ່ນບໍ່ໄດ້ເນາະພີ່ນ້ອງ. ຊາບຊຶ້ງໃນລົດພະທຳ ແລະ ຊາບຊຶ້ງໃນຄວາມມຸ່ງໝັ້ນຂອງພະສົງທຸກອົງກັນເລີຍ ທີ່ເພິ່ນໄດ້ໄປເດີນທຸດົງຢູ່ຕ່າງບ້ານຕ່າງເມືອງ ຕ່າງສະພາບອາກາດເນາະ. ເອົາ ຈັ່ງໃດໃນຄລິບນີ້ເຮົາກໍໄປເບິ່ງໄປຊົມນຳກັນເລີຍວ່າຊາວອາເມລິການີ້ ເຂົາເຈົ້າຊິມີປະຕິກິລິຍາ ຫຼືວ່າຮູ້ສຶກແນວໃດແດ່? ໄປ ໄປເບິ່ງກັນເລີຍ. หนาวนี้ที่ชาร์ลอตต์ แต่หัวใจคนอเมริกันกำลังลุกเป็นไฟด้วยพลังสาธุ อัปเดตล่าสุดวันนี้พร้อมสรุปดราม่าที่ทำเอาคนทั้งโลกต้องหันมอง ทุกคนคะ วันนี้ 15 มกราคม ขบวน Walk for Peace เพิ่งเคลื่อนตัวออกจากเมืองชาร์ลอตต์ รัฐนอร์ทแคโรไลนา เพื่อมุ่งหน้าต่อไปยังกรีนสโบโรและราลี ທ່າມກາງວິກິດອາກາດທີ່ໜາວຈັດແບບ Arctic Front ທີ່ກຳລັງຖະຫຼົ່ມອາເມລິກາຢູ່ຕອນນີ້ຄ່ະ. ໂອ້ໂຫ ພາບທີ່ເຫັນຄືຄະນະພະສົງຕ້ອງເດີນສູ້ກັບລົມໜາວທີ່ເຢັນຢະເຍືອກ. ແຕ່ທີ່ໜ້າທຶ່ງຄືຍອດຟອລເພຈຂອງທ່ານພຸ່ງທະລຸ 1.1 ລ້ານຄົນໄປຮຽບຮ້ອຍແລ້ວໃນເຊົ້ານີ້. ໂອ້ໂຫ ທຳໄມຄົນເຖິງອິນກັນຂະໜາດນີ້? ຖ້າໃຄເພິ່ງມາຕາມ, ຂໍບອກວ່າການເດີນຄັ້ງນີ້ໄມ່ໄດ້ໂຣຍດ້ວຍກລີບກຸຫຼາບເລີຍຄ່ະ, ເພາະພວກທ່ານຕ້ອງຜ່ານບົດທົດສອບທີ່ໜັກໜາຈົນຄົນທຳມະດາຢ່າງເຮົາຍັງຍອມໃຈ. ຍອມ ຍ້ອນກັບໄປຈຸດເລີ່ມຕົ້ນຂອງດຣາມາໃຫຍ່, ທຸກຢ່າງເກືອບຈະຈົບລົງທີ່ລັດເທັກຊັສເມື່ອປາຍປີທີ່ແລ້ວຄ່ະ. ເມື່ອເກີດອຸບັດຕິເຫດລົດພຸ່ງຊົນຂະບວນ ຈົນພະອາຈານມະຫາດຳບາດເຈັບສາຫັດ, ເຖິງຂັ້ນຕ້ອງຕັດຂາຂວາຖິ້ມເພື່ອຮັກສາຊີວິດ. ໃນວິນາທີທີ່ທຸກຄົນຄິດວ່າທ່ານຕ້ອງຟ້ອງຮ້ອງ ຫຼື ຍົກເລີກການເດີນແນ່ໆ, ແຕ່ທ່ານກັບເລືອກທຳສິ່ງທີ່ຄົນອາເມລິກັນຄາດໄມ່ເຖິງ, ນັ້ນຄືການປະກາດໃຫ້ອະໄພຄົນຂັບຢ່າງສຸດຫົວໃຈ. ແລະເມື່ອແຜດີຂຶ້ນ, ທ່ານກໍກັບມານັ່ງລົດເຂັນຮ່ວມຂະບວນຕໍ່ທັນທີ. ນີ້ແຫຼະຄ່ະ ຄືຈຸດເລີ່ມຕົ້ນທີ່ທຳໃຫ້ຄວາມສັດທາເລີ່ມລະເບີດໄປທົ່ວໂຊຊຽວ. ແຕ່ຍັງໄມ່ໝົດນະຄະ, ພໍຂະບວນເຂົ້າສູ່ລັດຈໍເຈຍເມື່ອສັບດາກ່ອນ, ກໍເຈີສຶກໜັກອີກດ້ານ, ເມື່ອມີກຸ່ມຄຣິສເຄັ່ງສາສະໜາມາຢືນຊູປ້າຍ, ຕະໂກນດ່າທອສາບແຊ່ງໃຫ້ພະລົງນະລົກຕໍ່ໜ້າຕໍ່ຕາ. ຄລິບນີ້ກາຍເປັນໄວຣັລທົ່ວໂລກ, ເພາະພະທ່ານຕອບກັບດ້ວຍຮອຍຍິ້ມ ແລະຄຳວ່າ I wish you well ຂໍໃຫ້ຄຸນມີຄວາມສຸກນະ. ຜົນປາກົດວ່າດຣາມານີ້ກັບຫົວກັບຫາງຄ່ະ, ຍິ່ງໂດນດ່າ, ຄົນທ້ອງຖິ່ນກັບຍິ່ງອອກມາປົກປ້ອງ ແລະນຳນ້ຳດື່ມ, ຜ້າຫົ່ມມາຖວາຍທ່ານຈົນເຕັມສອງຂ້າງທາງ. ສ່ວນຂວັນໃຈມະຫາຊົນຢ່າງເຈົ້າອະໂລກາ, ນ້ອງໝາຈອນຈາກອິນເດຍທີ່ເດີນຕາມພະມາຕະຫຼອດ, ລ່າສຸດເພິ່ງຜ່ານການຜ່າຕັດຂາໄປເມື່ອວັນທີ 12 ມະກະລາຄົມທີ່ຜ່ານມານີ້ເອງຄ່ະ. ໂອ້ ແມ້ຕອນນີ້ນ້ອງຈະຕ້ອງພັກຟື້ນຢູ່ໃນລົດສະໜັບສະໜູນ, ແຕ່ຄວາມໜ້າຮັກຂອງນ້ອງກໍຍັງເປັນຊອບພາວເວີສຳຄັນ ທີ່ຊ່ວຍລະລາຍກຳແພງຄວາມກົວເລື່ອງສາສະໜາໃນໃຈຄົນອາເມລິກັນໄດ້ຢ່າງເຫຼືອເຊື່ອ. ເປົ້າໝາຍສຸດທ້າຍຄືກຸງວໍຊິງຕັນ ດີຊີ ໃນເດືອນກຸມພາພັນນີ້ຄ່ະ. ການເດີນເທົ້າ 3,700 ກິໂລເມດຄັ້ງນີ້ ສອນເຮົາຊັດເຈນເລີຍວ່າ ຄວາມນິ່ງຊະນະຄວາມໂກດ ແລະການໃຫ້ອະໄພຄືອາວຸດທີ່ຊົງພະລັງທີ່ສຸດໃນໂລກວຸ່ນວາຍໃບນີ້ຈິງໆ. ເຫັນຂ່າວວັນນີ້ແລ້ວ, ເພື່ອນໆຄິດວ່າອະໄລຄືສິ່ງທີ່ຍາກທີ່ສຸດຄະ? ລະຫວ່າງການເດີນທ່າມກາງຫິມະຕິດລົບ ກັບການໃຫ້ອະໄພຄົນທີ່ທຳໃຫ້ເຮົາຕ້ອງເສຍຂາ? ລອງມາຄຸຍກັນໜ່ອຍຄ່ະ. ເປັນຈັ່ງໃດກັນແນ່ພີ່ນ້ອງ, ຫຼັງຈາກທີ່ເບິ່ງຄລິບພາບບັນຍາກາດພະສົງເອເຊຍເດີນທຸດົງຢູ່ໃນປະເທດສະຫະລັດອາເມລິກາ, ເຊິ່ງຕ້ອງບອກເລີຍເນາະວ່າແອດມິນນັ້ນ ຫຼັງຈາກທີ່ໄດ້ເຫັນໃນຄລິບແລ້ວກໍບໍ່ຢາກຊິເຊື່ອເລີຍເນາະ ວ່າຊິໄດ້ເຫັນພາບຝຣັ່ງນີ້ແບບນັ່ງຄຸກເຂົ່າພະນົມມືໄຫວ້ພະພີ່ນ້ອງ, ເຊິ່ງມັນເປັນພາບທີ່ຫາເບິ່ງໄດ້ຍາກຫຼາຍເນາະ. ຖ້າເກີດວ່າຢູ່ໃນປະເທດທີ່ນັບຖືສາສະໜາພຸດກໍຊິບໍ່ແມ່ນເລື່ອງແປກພີ່ນ້ອງ, ແຕ່ນີ້ຢູ່ໃນປະເທດທີ່ເຂົາເຈົ້າບໍ່ໄດ້ນັບຖືສາສະໜາພຸດ ແລະບໍ່ຮູ້ຈັກສາສະໜາພຸດດ້ວຍຊ້ຳເນາະບາງຄົນ. ແຕ່ວ່າໃນການເດີນທຸດົງຂອງພະສົງກຸ່ມນີ້ເນາະ ກັບເຮັດໃຫ້ເຂົາເຈົ້ານັ້ນຫັນມາຕະໜັກ ແລ້ວກໍຫັນມາສົນໃຈສາສະໜາພຸດຂຶ້ນມາເນາະທ່ານຜູ້ຊົມ. ເອົາເນາະ ຈັ່ງໃດພັດກໍຕ້ອງຂໍອະນຸໂມທະນາບຸນກັບພະສົງກຸ່ມດັ່ງກ່າວເນາະ, ບໍ່ວ່າຊິເປັນພະສົງໄທ, ພະສົງລາວ, ຫວຽດນາມ, ມາເລເຊຍ, ສີລັງກາເນາະ ທີ່ເພິ່ນໄດ້ຜຸດໂຄງການ ຫຼືວ່າພາລະກິດນີ້ຂຶ້ນມາ ເພື່ອໃຫ້ຊາວໂລກໄດ້ຮັບຮູ້ ແລະໄດ້ຮູ້ຈັກກັບພະພຸດທະສາສະໜາຫຼາຍຂຶ້ນເນາະ. ເອົາ ຈັ່ງໃດໃນຄລິບນີ້ກໍຊິມີປະມານເທົ່ານີ້ລະພີ່ນ້ອງ ທີ່ພັດໄດ້ຫຍິບຍົກເອົາມາຝາກມາຕ້ອນທຸກທ່ານ. ຖ້າເກີດວ່າໃນຄລິບມີຂໍ້ມູນເນື້ອຫາ, ຄຳເວົ້າຄຳຈາ ຫຼືວ່າມີຄຳໃດທີ່ພັດໄດ້ເວົ້າຜິດພາດໄປ, ພັດຕ້ອງກາບຂໍໂທດຂໍອະໄພທຸກທ່ານໄວ້ ນະ ທີ່ນີ້ນຳເນາະ. ໃນມື້ໜ້າພັດເຊັດຄລິບຫຍັງໃຫ້ເບິ່ງ ກໍຢ່າລືມຖ້າຕິດຕາມດ້ວຍການກົດໄລ, ກົດແຊ, ກົດ Subscribe ເພື່ອເປັນກຳລັງໃຈໃຫ້ພັດເຮັດຄລິບຕໍ່ໆໄປນຳ. ແລະໃນມື້ນີ້ກ່ອນຈາກກັນໄປກໍຄືເກົ່າເນາະພີ່ນ້ອງ, ມີແຕ່ພັດຊິຂໍອວຍໄຊໃຫ້ພອນພໍ່ແມ່ພີ່ນ້ອງທຸກຄົນທຸກທ່ານ ທີ່ເຂົ້າມາເບິ່ງຄລິບນີ້ແຕ່ຕົ້ນຈົນຈົບຄລິບ, ຈົ່ງມີສຸຂະພາບແຂງແຮງ, ປາສະຈາກໂລກໄພໄຂ້ເຈັບນານາປະການ, ເຮັງໆລວຍໆຕະຫຼອດປີ ແລະຕະຫຼອດໄປເດີ. ໃນມື້ນີ້ຕ້ອງຂໍຕົວລາໄປກ່ອນ, ຂໍກ່າວຄຳວ່າສະບາຍດີ ແລະສະຫວັດດີຄ່ະ.